ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ལ་བཀྲ་ཤིས་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། ལྷག་པར་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། གསུངས་པ་སང་ན་དེ་ནས་ད་ན་ཞག་དང་ཙོགས་ལ་དེ་ནས་ཀ་བོ་ཁྱེར་ཏེ་ན་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་སྡེ་ཚན་42པའོ་ཞུ་ཅེས་ཡིན། སྡེ་ཚན་42པའི་ནང་དེ་ནས་ཀ་ང་དང་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་མཆོག་གི་བཀའ་སློབ་ཀྱི་ཕྱོགས་གཅིག་དང་སྦྲགས་ཏེ་དེ་ནས་ང་དང་ཉི་མ་རེ་རེའི་ནང་ང་དང་བསམ་བློ་བཏང་ཕྱོགས་སི་སྐོར་ལ་འདི་ཀ་ན་ཚིག་ཁ་ཅིག་ཞུ་ཅེས་ཡིན། དེ་ནས་འདི་བོ་ང་དང་བསམ་བློ་བདེ་མོ་བཅོས་ཏེ་བཏང་ཤེས་ན་ང་དང་མིའི་མི་ཚེ་ཡང་བདེ་མོ་ཞིག་ཡང་རྒྱལ་ལ་ཞིག་ཡང་ང་དང་བཟང་པོའི་ཕྱོགས་ལ་སྐུལ་ཅེས་སི་ཐབས་ལམ་ཅིག་ཡིན་ནོག། འདི་བོ་ང་དང་ད་རྒྱལ་བ་རིན་པོ་ཆེ་སང་བཀའ་སྩལ་ཏེ་ནོག། དེ་ན་ཙོགས་ལ་ང་དང་སངས་རྒྱས་བཅོམ་ལྡན་འདས་གཙོས་པའི་དེ་ནས་སྔར་གྱི་དེ་ནས་རྒྱ་གར་གྱི་པཎྜི་ཏ་དང་གྲུབ་ཆེན་ཚང་མས་ཐུགས་བསམ་པོ་བཞག་སྟངས་ཡིན་ན་ཟུག་ཞིག་སྩལ་ཏེ་སྐྱོད་དེ་ཅིག་དང་ཡིན་ནོག་ཧ་ལེ། ག་བོ་ཁྱེར་ཏེ་ན་དེ་ནས་བཀའ་སློབ་པའི་ནང་ཅི་གསུངས་སེ་འདུག་ཟེར་ན། ལོ་འཁོར་གཅིག་གི་ནང་བྱ་བ་གང་ཡང་སྒྲུབ་མི་ནུས་པའི་ཉི་མ་གཉིས་ཡོད། གཅིག་ནི་ཁ་སང་དང་གཞན་ནི་སང་ཉིན་རེད། དེར་བརྟེན་དེ་རིང་ནི་བརྩེ་བ་དང་ཡིད་ཆེས་ཀྱི་སྒོ་ནས་འཚོ་གནས་བྱེད་པའི་དུས་ཚོད་འཚམ་ཤོས་དེ་རེད་གསུངས་སེ་འདུག་ཧ་ལེ། ཨོ་ད་དེ་བོ་ཡིན་ནོག། ག་བོ་ཁྱེར་ཏེ་ན་ཧ་ལེ་ང་དང་ཚང་མས་ད་སྔ་ཏོག་ཅབ་ལངས་ཏེ་ནང་ང་དང་དེ་ནས་ག་བསམ་བློ་བཏང་ཕྱོགས་ཤིག་ཤེས་ན་དེ་ཀ་ན་ཉི་མ་ཚེ་རེ་ང་དང་མ་དེ་ནས་ག་ཆོས་དང་མཐུན་པའི་ལས་ཤིག་གམ་ཡང་མིན་ན་ལས་བཟང་པོ་ཞིག་དང་བྱ་བ་བཟང་པོ་ཞིག་ཡིན་ན་ཉི་མ་རེ་རེ་ང་དང་སྐྱེལ་ཅེས་སི་ཐབས་ལམ་ཞིག་ཅི་ཡོད་དེ་ནོག་ཟེར་ན། སྔ་ཏོག་ཅབ་ལངས་ཏེ་ན་ང་དང་བསམ་བློ་བཏང་དགོས་ཟེར་ནོག། ཡ་ད་དེ་རིང་ཉི་མ་ཁྱེར་ཏེ་ན་ཨོ་དེ་ནས་ངས་མ་བཟང་པོ་ཞིག་ན་མཉམ་པོ་ཡང་མིན་ན་རྒྱལ་ལ་ཞིག་ན་མཉམ་པོ་བདེ་མོ་ཞིག་ན་མཉམ་པོ་ཕུད་ཡིན་བསམ་སྟེ། ཡིན་ན་ཟུག་གི་ད་ང་དང་ཚང་མས་དེ་བསམ་མ་ནོག་ད། ཡིན་ན་ཡང་མང་པོ་ཞིག་གིས་ཡང་ང་དང་བསམ་བློ་བཏང་མ་ཤེས་ས། སྔ་ཏོག་ཅབ་ལངས་ཏེ་ན་ཡ་ད་དེ་རིང་ངས་ད་ལྷག་མ་ཁོ་ཨ་མགོ་སྐོར་བཏང་ཅེས་ཤིག་ཨོ་དོ་བཏང་ཡིན། ཁོ་ཨ་སེམས་པ་ནག་པོ་བཅོ་ཅེས་ཤིག་ཨོ་དོ་བཅོ་ཡིན། ཨོ་དེ་ནས་ཡང་དེ་ངོ་ཞིག་ག་སོང་སྟེ་ཁོ་ན་མཉམ་པོ་འཛིང་མོ་བཏང་ཡིན། ཁོ་ན་མཉམ་པོ་ཡང་ཅི་ཤོག་ད་ང་དང་ས་ལས་དང་བྱ་བ་རྩོག་པོ་རེ་ང་དང་རིག་མཁན་མང་ཉུང་རེ་ཡོད་དེ་ནོག་ཧ་ལེ། ཡིན་ནས་ཀྱང་ད་ང་དང་རང་ན་རང་ང་ཁེ་དགོས་ཟིན་བསམ་ན། ང་དང་ག་ཁྱེར་ཏེ་ན་སྔ་ཏོག་ཅབ་ལངས་ཏེ་ན་ད་གོ་མེ་ཀ་ད་ང་དང་བཟང་ཕྱོགས་ན་བསམ་བློ་བཏང་པོ་ཅིག། ཡ་ད་དེ་རིང་ང་མ་ཤི་ཡ་གསོན་པོ་ལུས་ཤེས་པོ་མ་བཀའ་དྲིན་ཅན་ཡིན་ནོག་ཧ་ལ་བསམ་དགོས་ཤེས་པོ་མང་སྟེ་ཁག་ཅན་ཡིན་ནོག། དཔེར་ན་ད་ང་དང་འཛམ་བུ་གླིང་འདི་ན་མི་ས་ཡ་བྱེ་བ་དུང་ཕྱུར་མང་པོ་ཡོད་ཀྱག་ལེ། དུང་ཕྱུར་ཡིན་ན་མདང་མཚན་ལ་ཤི་མཁན་པོ་ཁོ་རང་མི་འབུམ་གཅིག་གཉིས་གསུམ་རེ་ཡོད་ཀྱག། སོང་པ་སང་ན་ང་དང་མདང་མཚན་ལ་ཤི་མཁན་ནི་གྲངས་ལ་མེད་མཁན་ཅིག། ད་རུང་གསོན་པོ་ལུས་མཁན་ནི་གྲངས་ཀྱི་ནང་ང་དང་ལུས་ཏེ་ཡོད་པ་སང་ན་མ་བསོད་བདེ་ཅན་ཡིན་ནོག། ཨོ་དེ་རིང་ཚུགས་པ་ཡ་ནི་ད་ཅི་སྔ་ཏོག་དག་ས་སྔ་ཏོག་ཚུགས་པ་ང་མ་ཤི་ཡ་ལུས་ཤེས་པོ་ད་ང་རང་མ་བསོད་བདེ་བསོད་ནམས་ཅན་ཅིག་ཡིན་ནོག་བསམ་སྟེ་ང་དང་གོ་མེ་ཀ་ཨོ་ཟུག་གི་དགའ་བ་སྒོམ་དགོས་ཤེས། མདོར་བསྡུ་ན་སེམས་ལ་བཟང་ཕྱོགས་ན་བསམ་བློ་བཏང་དགོས་ཤེས། དེའུ་བསམ་བློ་འཁོར་རན་པོ་ཅིག་ང་དང་ཡ་ད་མ་ཤི་ཡ་ལུས་ཏེ་ཡོད་ན། འདི་མ་ཤི་ཡ་ལུས་མཁན་ནི་འདི་ང་དང་དག་ས་མི་ཚེ་བོ་ཁྱེར་ཏེ་ན། ཡ་རྒྱལ་ལ་གི་ནང་ཁྱེར་ཡིན་ན་ཐུ་ཡི་གི་ནང་ཁྱེར་ཡིན་ཟེར་ན་ང་དང་ཚང་མའི་བསམ་བློའི་ནང་རྒྱལ་ལ་གི་ནང་སྐྱིད་པའི་གི་ནང་བཟང་པའི་གི་ནང་ཁྱེར་ཡིན་བསམ་མཁན་པོ་ང་དང་ཚང་མ་ཙོགས་ཡིན་ནོག་ཧ་ལེ། ཡིན་ན་ཡང་ང་དང་བར་བར་ལ་མ་ཤེས་སམ་རྨོངས་པའི་དབང་གིས་ཡང་དེ་ན་ག་ངན་པ་དང་ཨོ་དེ་ནས་ག་ཐུའམ་རྩོག་པའི་ནང་རང་བཞིན་གྱིས་ང་དང་སོང་སྟངས་ཡོད་ཀྱག། སོང་པ་སང་ན་ཨོ་ད་ལོ་འཁོར་གཅིག་གི་ནང་ང་དང་ཚང་མ་མ་ན་མ་ན་ང་དང་ཧ་ལེ་ག་ལས་སྒྲུབ་མི་ཉན་ཅེས་སི་ཞག་མ་གཉིས་ཡོད་ཡོད་ནོག། ཨོ་དོ་ཅི་ནོག། ཐོ་རས་དང་མདང། མདང་ཟེར་རན་པོ་ཅིག་དཔེར་ན་ང་དང་དེ་རིང་ཕྱི་ལོ་2024ཟླ་བ་6པའི་ཚེས་པ་21ཡིན་ནོག་ཧ་ལེ། ཚེས་པ་21སོང་པ་སང་ན་ཚེས་པ་20ཁྱེར་ཏེ་ན་ང་ཏི་ལག་ན་བུད་ཚར་ཀྱག། ད་མི་ཚེ་ནང་ང་ཏི་ལག་ན་བུད་ཚར་ཀྱག། ལོག་སྟེ་ནམ་ཡང་ཡོང་ཅེས་མེད་ཀྱག། ཕྱི་ལོ་2024ཕྱི་ཟླ་6པའི་ཚེས་པ་20ཁྱེར་ཏེ་ན་ང་ཏི་ལག་པ་ན་སོང་ཚར་ཀྱག། ལོག་སྟེ་ནམ་ཡང་ཡོང་ཅེས་མེད་ཀྱག་ང་ཏང་ཡང་མི་ཚེ་ནང་། སོང་པ་སང་ན་ད་མདང་ང་དང་བཟང་པེག་བཅོས་ཏེ་ཡོད་ནང་འདྲ། ངན་པེག་བཅོས་ཏེ་ཡོད་ནང་འདྲ། བཅོ་མཁན་པོ་བཅོ་ཚར་ཀྱག། ད་དེ་ཀ་ན་ང་དང་འགྱུར་བ་བཏང་ཉན་ཅེས་རྩ་བ་ཉིད་ན་མེད་ཀྱག་ཧ་ལེ། འོ་ད་བཟང་པེག་བཅོས་ཏེ་ཡོད་ན་ནི་དགའ་བ་སྒོམ་དགོས་ཤེས་ནོག། ངན་པེག་བཅོས་ཏེ་ཡོད་ན་ནི་འགྱོད་པ་སྐྱེ་ཅེས་ཤིག་མ་གཏོགས་ཡང་ཅང་ཉན་ན་མེད་ཀྱག་ད། སོང་པ་སང་ན་མདང་ངི་ལས་ཞག་པོ་ཁྱེར་ཏེ་ན་ང་དང་ལག་ན་བུད་ཚར་སོང་ཚར། འོ་ད་ཅང་བཅོ་མི་ཉན་ཅེས་ཤིག་ལས་ཤིག་སོང་པ་སང་ན་འོ་མདང་འོ་ད་ང་དང་ལག་ན་སོང་ཚར་ཏེ་ནོག། ད་ཐོ་རས་ད་རུང་ཡོང་ཅེས་ད་ཨིན་ནོག། ད་དེ་ཀ་ང་དང་འཆར་གཞི་རིག་ཉན་ཅེས་ཨིན་ནོག། ད་ཨིན་ནའང་ད་རུང་ང་ཏི་ལག་པ་མ་སླེབས་པ་སང་ན་འོ་ང་དང་རང་ཐོ་རས་ཚུགས་པ་ལུས་སེ་ན་མི་ལུས་ཟེར་མཁན་པོའང་ཐེ་ཚོམ་ཟེར་ནོག་ཧ་ལེ། ཐོ་རས་ང་དང་དེ་རིང་གྲ་སྒྲིག་བཅོས་ཏེ་འཆར་གཞི་རིག་ག་ནོག། ད་དེ་འཆར་གཞི་རིག་མཁན་ནང་བཞིན་ཐོ་རས་དེ་ན་དེ་ལམ་པའི་ཀ་ན་འགྲུལ་ཉན་ན་ནོག་ག། དེ་ན་ང་དང་འཆར་གཞི་ནང་བཞིན་ཆ་ཉན་ན་ནོག་ག་ཟེར་ན་དེ་བའང་ཐེ་ཚོམ་ཟེར་ནོག་ག་ལེ། སོང་པ་སང་ན་ཐོ་རས་པོ་ཁྱེར་ཏེ་ན་མ་འོངས་པ་སོང་པ་སང་ན་དེ་བའང་ད་རུང་ང་དང་ལག་པ་མ་སླེབས་མཁན་ཅིག་སོང་པ་སང་ན་དེ་ཀ་ང་དང་བཅོ་ཉན་ཅེས་ཤིག་དེ་ཙམ་ཞིག་ཅང་མེད་ཀྱག་ག་ལེ། ད་འོ་ན་ང་དང་དག་ས་ལག་པ་ཡོད་མཁན་པོ་ཅི་ནོག་ཟེར་ན་དེ་རིང་ཨིན་ཀྱག། ད་ཚང་མ་སང་རྒྱལ་ཤོས་པོ་འོ་ད་དེ་རིང་ཨིན་ཀྱག། ཐོ་རས་དང་མདང་གཉིས་ཀ་ཁྱེར་ཏེ་ན་ང་དང་ལག་པ་ད་རུང་མ་གཅིག་པོ་ནས་སོང་ཚར་ཏེ་ནོག། གཅིག་པོ་ནས་བཟོ་སྟེ་སླེབས་ཅེས་ཨིན་ནོག་ལེ། སོང་པ་སང་ན་ད་དེ་རིང་འོ་ད་ང་དང་ཉི་མ་མི་ཚེ་སྐྱལ་ན་མ་བདེ་མེད་མཉམ་པོ་ཧ་ལེ་རང་གི་འོ་ད་ང་དང་ག་ཕྲུ་གུ་ཞིག་ཨིན་ན་ཕ་མ་ནང་མཉམ་པོ་འོ་ད་དེ་རིང་འབྲེལ་བ་བཟང་པོ་ཞིག་དང་འབྲེལ་བ་བདེ་མོ་ཞིག་དང་མཐུན་ལམ་ནང་མཉམ་པོ་སྐྱལ་ཉན་ན་ཚང་མ་སང་འཚམ་ཤོས་པོ་ཨིན་ཀྱག་ད། ད་དེ་ན་ཙོགས་ལ་ག་ངེ་ཅང་ཨ་བ་ལེ་ཞིག་ཨིན་ན་ཨ་མ་ལེ་དང་ཕྲུ་གུ་ནང་མཉམ་པོ་འོ་ནང་ཚང་ཞིག་ཨིན་ན་ངེ་ཅང་ནང་ཚང་ཚང་མ་བདེ་མོ་བཅོས་ས་སི་དུས་ཚོད་རྒྱལ་ཤོས་པོ་བཟང་ཤོས་པོ་ནམ་ཨིན་ཀྱག་ཟེར་ན་དེ་རིང་ཨིན་ཀྱག་ད། ཨིན་ན་ཟུག་གི་རྩིས་པ་ནང་དེ་ཟུག་གི་བར་བ་ལ་ང་དང་དེ་རིང་ཞག་ངན་ཨིན་ནོག་ཅིག་ཟེར་རེ་འགྲོ་ད། ཨིན་ན་ང་དང་དེ་རིང་ང་སང་ཞག་བཟང་པོ་ཞིག་དང་དེ་རིང་ང་སང་འོ་དེ་ནས་དུས་ཚོད་བཟང་པོ་ཞིག་ནམ་ཡང་མེད་ཀྱག་ད། སོང་པ་སང་ན་འོ་ད་དེ་རིང་ཁྱེར་ཏེ་ན་ང་དང་བསམ་བློ་ག་ཟུག་ཞིག་བཏང་དགོས་ས་ནོག་ཟེར་ན་འོ་དེ་ནས་རང་གི་སྤུན་ཟླ་དང་ཕ་མ་དང་མིང་སྲིང་ཚང་མ་ནང་མཉམ་པོ་མཐུན་ལམ་བདེ་མོ་བཅོས་ཏེ་འོ་ད་ཁོང་ང་དང་ཡམ་དོན་ལ་ཕོན་བཏང་དགོས་ཤེས་ན་ཕོན་བཏང་། འབྲེལ་བ་བཅོ་དགོས་ཤེས་ན་འབྲེལ་བ་བཅོས། འོ་སྤེ་ར་བདེ་མོ་ཟེར་དགོས་ཤེས་ན་ལྟད་མ་སྤེ་ར་བདེ་མོ་ཟེར། གདོང་གི་རྣམ་འགྱུར་རྒྱལ་ལ་སྟན་དགོས་ཤེས་ན་གདོང་གི་རྣམ་འགྱུར་རྒྱལ་ལ་སྟན་ཅེས་སི་ང་དང་གོ་སྐབས་བཟང་ཤོས་པོ་ནམ་ཨིན་ཀྱག་ཟེར་ན་དེ་རིང་ཨིན་ཀྱག་ད། སོང་པ་སང་ན་ད་དེ་རིང་འོ་ད་དཔེར་ན་ང་དང་ག་ཆོས་ལ་བརྩོན་མཁན་ཅིག་ཨིན་ན་ཆོས་ལ་ཐོས་པ་དང་བསམ་པ་དང་སྒོམ་པ་དང་འོ་ཟུག་བཅོ་ཅེས་སི་གོ་སྐབས་བཟང་ཤོས་པོ་དེ་རིང་ཨིན་ཀྱག་ད། སོང་པ་སང་ན་འོ་ད་ངས་འདི་དག་ས་ཡི་ཀ་ང་དང་ཨིན་ན་ཞུ་ཅེས་པོ་ཅི་ཨིན་ཟེར་ན་འོ་ད་ང་དང་མི་ཚེ་ནང་ང་འོ་ད་བདེན་པའི་འདི་སྐོར་པོ་ངས་དེ་ཡང་སྔན་ལ་ཚར་གཅིག་ཞུས་པིན། དེ་རིང་ཡང་དེ་ཀ་ངས་ལྡབས་ཏེ་ཞུ་དགོས་ཤེས་སི་དོན་དག་པོ་ཅི་ཨིན་ཟེར་ན། འདི་བསམ་བློ་ང་དང་ཞག་མ་རེ་རེ་ནང་རེ་རེ་བཏང་ཡིན་ཅིག་བཏང་ཡིན་ཅིག་བཏང་ཡིན་ཅིག་ཁྱེར་ན། ཨེ་ནེ་ངེ་ཅང་གཟིགས་སང་བརྟག་དཔྱད་མཛད། ངེ་ཅང་གཅིག་ནང་གཅིག་གི་ས་ལེ་ང་ཅི་དང་ང་དང་ཨི་ཙོང་ཅི་དང་ཞིག་མོལ་ལ་ནག་པ་ཁོང་ཟེར་ར་ནག་པ་དེ་ཟུག་གཅིག་པོ་ཉན་ཏེ་མ་འདུག། རང་ནང་རང་གི་བརྟག་དཔྱད་མཛད་དང་མི་ཚེ་འགྱུར་བ་ཐེབས་འདུག་ག་ཐེབས་ས་མི་ནུག་ཟེར་མཁན་པོ། ཆོས་ཟེར་མཁན་པོ་ཁྱེར་ཏེ་ནང་དེ་མི་ནང་པ་ལ་འདྲ་ཆགས་པོ་ཞིག་དང་ཨེ་ནེ་མི་ནང་པ་ལ་མི་ཆོས་ཅོ་ཅེས་ཤིག་མ་ནོག་ལེ། འོ་རང་གི་ཉམས་མྱོང་ང་བསྐར་ཏེ་ཨེ་ནེ་རང་གི་ལག་ལེན་ལ་བསྟར་ཏེ་ཨེ་ནེ་དེ་ཀ་ན་རང་འགྲུལ་ལང་ཨེ་ནེ་ཙམ་ཞིག་འགྱུར་བ་ཐེབས་འདུག་ཟེར་མཁན་པོ་ང་དང་རྒྱུས་ཆ་ནོག་ལེ། ཨེ་ནེ་ཆོས་ལ་བྲོ་བ་ཡོང་ང་ནོག་ལེ། འོ་ད་ངེ་ཅང་ཁ་འདོན་དགེ་སྦྱོར་མཛད་མཁན་ཅིག་ཨིན་ན། འོ་ད་དེ་རིང་ང་སང་དུས་ཚོད་རྒྱལ་ལ་ཁ་འདོན་དགེ་སྦྱོར་ཅོ་ཅེས་སི་དུས་ཚོད་ཅིག་དང་ང་མ་ན་མེད་པ་ནོག། སོང་པ་སང་ན་དེ་རིང་ཁ་འདོན་དགེ་སྦྱོར་པོ་ད་ངས་སྤུས་དག་ཅིག་ཅོ་ཨིན། འོ་དེ་རིང་ཁ་འདོན་དགེ་སྦྱོར་རྐྱབ་ཚར་ཏེ་ན་ང་དགོན་པ་སོང་སྟེ་སྐོར་ར་གསུམ་སྐོར་ཏེ་ཡོང་ཨིན། མཆོད་རྟེན་ལ་སོང་དུ་ནི་ཀ་སོང་སྟེ་སྐོར་ར་གསུམ་སྐོར་ཏེ་ཡོང་ཨིན། སྐོར་ར་སྐོར་ཏེ་སྟིང་མོ་ན་ང་དགོན་པ་སོང་སྟེ་གསོལ་བ་སྨོན་ལམ་བདེན་པའི་ཐོ་རས་འདི་ན་དེ་རིང་ནང་བཞིན་ཅིག་ང་གསོལ་བ་སྨོན་ལམ་བཏབ་ཅེས་སི་གོ་སྐབས་ཅིག་ཐོབ་ཡོད་ད་ཐོབ་པ་མེད་ཅི་ཤེས། མི་མང་པོ་འོ་ཐོ་རས་སྨོན་ལམ་བཏབ་ཨིན། ཐོ་རས་དེ་ནས་ང་དང་མཆོད་མེ་ཕུལ་ཨིན། ཐོ་རས་ཡོན་ཆབ་ཕུལ་ཨིན་ཟེར་ཨིན་ཟེར་ཨིན་ཅིག་དེ་རིང་གྲོངས་མཁན་མང་པོ་ཡོད་ཀྱག་ལེ། སོང་པ་སང་ན་ཐོ་རས་ད་རུང་ང་དང་ལག་པ་མ་སླེབས་པ་ཨིན་པ་སང་ན་ཐོ་རས་སི་འཆར་གཞི་ཡ་སང་དེ་རིང་ཡོད་མཁན་པོ་མང་ང་རྒྱལ་ལ་རིག་ཅོ་ཉན་ན་འོ་ད་འོ་དོ་སང་དྲག་ག་ཅང་མེད་ཀྱག་ལེ། འོ་ད་ག་ངེ་ཅང་ནང་ན་བཞུགས་མཁན་ནི་ཨ་བ་ལེ་ཞིག་ཨིན་ན་ཨ་མ་ལེ་མཉམ་པོ་ཕྲུ་གུ་མཉམ་པོ་བདེ་མོ་བཅོས་ཏེ་སྤེ་ར་སལ་ཅེས་སི་གོ་སྐབས་བཟང་ཤོས་པོ་ནམ་ཨིན་ཀྱག། དེ་རིང་ཨིན་ཀྱག། ད་འོ་དེ་དེ་རིང་པོ་ང་དང་རྩ་ཅན་བཅོས་ཏེ་རྩིན་རྩིན་ཁྱེར་ན་ཐོ་རས་སླེབས་པ་པོ་ཅིག་ཡང་ཐོ་རས་སྔ་ཏོག་ཡང་བསམ་བློ་བཏང་། འོ་ད་ང་མདང་སོང་ཚར། མདང་ང་རྒྱལ་ལ་སོང་ཧ་ལ། འོ་མདང་ང་བསམ་བློ་ཨི་ཟུག་ཞིག་བཏང་པོ་ཅིག་བདེན་པའི་སེམས་སི་ནང་སྐྱིད་པོ་ཡོང་ང་མ་ཟད་ང་སུའང་འཛིང་མོ་དང་སུའང་དེ་ནས་རྡུང་རྒྱབ་ཅིག་དང་ཅང་མ་བཏང་སྤིན། སུའང་ཁ་ངན་ཚིག་ངན་ཅིག་ཅང་མ་ཟེར་སྤིན། ད་ཐོ་རས་སླེབས་པ་པོ་ཅིག་ཡང་ཐོ་རས་ལ་དེ་རིང་འོ་ད་ང་ཚང་མ་སང་དུས་ཚོད་རྒྱལ་ཤོས་པོ་ཡིན། ཚང་མ་སང་བཟང་ཤོས་པོ་ཡིན། ཚང་མ་སང་གཞན་ནང་མཉམ་པོ་བརྩེ་བ་དང་ཡིད་ཆེས་ཀྱི་སྒོ་ནས་འོ་དེ་ནས་གཞན་ནང་མཉམ་པོ་འོ་དུས་ཚོད་སྐྱལ་ཅེས་སི་གོ་སྐབས་བཟང་ཤོས་པོ་ཡིན་བསམ་སྟེ་ཨེ་ནི་ཐོ་རས་ཕུད་པ་པོ་ཅིག་ཡང་ཐོ་རས་ལ་སླེབས་པ་པོ་ཅིག་ཐོ་རས་ང་ཏང་ཡང་དེ་རིང་དེ་ན་ནང་ཙོགས་ཡིན་བསམ་སྟེ། ཉི་མ་ཕུད་པ་པོ་ཅིག་ཨེ་ནི་ང་ཏང་ཧ་ལེ་ཞག་མ་གཅིག་རྒྱལ་ལ་ཆ་པོ་ཅིག་དེའི་སྟེང་ན་ཞག་མ་གཉིས་པའང་དེ་ན་ནང་དེ་ན་ལམ་མི་ཀ་ན་འགྲུལ་ཅེས། གསུམ་པའང་དེ་ན་ལམ་མི་ཀ་ན་འགྲུལ་ཅེས། བཞི་པའང་དེ་ན་ལམ་མི་ཀ་ན་འགྲུལ་ལམ་པོ་ཅིག་བན་ཅིག་ག་ང་ཏང་འདི་བདུན་ཕྲག་པོ་མ་བདུན་ཕྲག་རྒྱལ་ལ་ཞིག་ཧ་ལེ་འདི་ཝིག་པོ་ཁྱེར་ཏེ་ན་ང་ཏང་མ་ཨ་ཟུག་པོ་ཧབ་སྟ་པོ་ཁྱེར་ཏེ་ན་མ་ཧབ་སྟ་རྒྱལ་ལ་ཞིག་དང་ཝིག་རྒྱལ་ལ་ཞིག་ཡིན་ན་ང་ཏང་མི་ཚེ་ཕུད་ཉན་ན་ཨེ་ནི་དེ་ཀ་ན་ང་ཏང་ཟླའང་བདེ་མོ་བཅོས་ཏེ་ཕུད་ཉན་ཅེས། ལོའང་བདེ་མོ་བཅོས་ཏེ་ཕུད་ཉན་ཅེས། ཨེ་ནི་རྟིང་མཇུག་པའི་ཀ་མི་ཚེ་ཁོ་རང་བདེ་མོ་ཞིག་མཉམ་པོ་ཕུད་ཉན་ཅེས་སི་གོ་སྐབས་པོ་ང་ཏང་འོ་དེ་ཀ་ན་ཡོང་ཧེན་ཆོ་ནོག། སོང་པ་སང་ན་སྔར་གྱི་བཀའ་གདམས་པའི་དགེ་བའི་བཤེས་གཉེན་རྣམས་ཀྱིས་ཐོ་རས་ལ་སྒུག་སྟེ་མ་ན་འདུག་ག་མེད་ཀྱག། ནངས་མོ་སྒུག་སྟེ་མ་ན་འདུག་ག་མེད་ཀྱག། གལ་ཏེ་ང་ཏང་སློབ་སྦྱོང་མཛད་མཁན་ནི་ནོ་ནོ་ནོ་མོ་ལེ་ཞིག་ཡིན་ན་ང་མི་ཚེ་ནང་སློབ་སྦྱོང་བཅོ་ཅེས་སི་གོ་སྐབས་བཟང་ཤོས་པོ་དེ་རིང་རང་ཡིན་བསམ་སྟེ་འདུག་ན། ཨེ་ནི་ཐོ་རས་ལ་ཡང་དེ་ན་ནང་བཞིན་བསམ། ནངས་ལ་དེ་ན་ནང་བསམ་པོ་ཅིག་ཁོ་ར་ཐོ་རས་ཁོ་ལོ་གཅིག་སོང་སྟེ་ལྟ་ཨན་པོ་ཅིག་འོ་དེ་ལོ་ནང་ཁོས་ཨི་ཙམ་སློབ་སྦྱོང་མང་པོ་བཅོ་ཉན་ཏེ་ཡོད་ཀྱག། དག་ས་ཚུགས་པ་བཅོ་མ་ཉན་མཁན་ནི་སློབ་སྦྱོང་ཚང་མ་ཁོས་དེ་ནང་བཅོ་ཉན་ཏེ་ཡོད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མས་བདེན་པའི་ཧ་ལེ་འོ་ད་མི་མི་ཚེ་ནང་བཟང་པོའི་ཕྱོགས་ལ་འགྱུར་བ་ཁྱོང་། ང་རང་མི་ཚེ་ནང་ང་རང་འགྱུར་བ་ཁྱོང་། འོ་ང་རང་ཁྱེར་ཏེ་ན་གཞན་ནང་ཙོགས་ཤིག་ཡིན་ན་ང་འགྲུལ་བཅུག་ཡིན། འོ་བཟང་པོའི་ནང་ཁྱོང་ཉན་ནི་ཆོས་དང་མཐུན་པའི་ལམ་མི་ནང་ཁྱོང་ཉན་ནི་བསམ་ན་སྔ་ཏོག་ཅབ་ལངས་ཏེ་ན་ང་ཏང་ཐུགས་བསམ་རྒྱལ་ལ་ཞིག་སལ། འོ་ཐུགས་བསམ་རྒྱལ་ལ་ཀ་ཟུག་ཞིག་སལ་ཟེར་ན་པོ་ཅིག་འོ་དེ་རིང་ཉི་མ་ཁྱེར་ཏེ་ན་ང་མི་ཚེ་ནང་འོ་ཉི་མ་བཟང་ཤོས་པོ་ཉི་མ་རྒྱལ་ཤོས་པོ་ཞག་བཟང་ཤོས་པོ་ཞག་རྒྱལ་ཤོས་པོ་ཡིན། དེ་རིང་ག་ཉི་མ་འོ་ཁྱེར་ཏེ་ན་ངས་གོད་ལ་མ་ན་མི་བཏང་། ཆོན་དོན་དག་མེད་པ་མ་ན་མི་ཕུད། འོ་དེ་ནས་རྩ་ཅན་ཅིག་བརྩིས་ཏེ་རྩ་ཅན་ཅིག་བཅོས་ཏེ་དེ་རིང་ཉི་མའི་ནང་ང་ཆོས་དང་མཐུན་པའི་ལམ་མི་ཀ་ན་འགྲུལ་ཏེ་འོ་གཞན་ནང་མཉམ་པོ་འབྲེལ་བ་བཟང་པོ་ཞིག་བོར་ཏེ་འོ་དེ་རིང་ཉི་མ་ཁྱེར་ཏེ་ན་ང་ཏང་དོན་དག་ཅན་ཅིག་བཅོ་ཡིན་བསམ་སྟེ་ང་ཏང་སྔ་ཏོག་ལངས་ཏེ་བསམ་བློ་བཏང་སྟེ་ཨེ་ནི་དེ་ཀ་ན་ཨལ་ཏ་ཉི་མའི་ནང་འགྲུལ་ཙ་ན་ཨེ་ནི་ང་ཏང་བདེན་པའི་རང་རྒྱལ་ལ་ཆ་ནོག་ག་ལ། འོ་ད་ང་ཏང་ཆོས་བཅོ་མཁན་ཅིག་ཡིན་ན་འདྲ་འཇིག་རྟེན་སྐྱོང་མཁན་ཅིག་ཡིན་ན་འདྲ་སུ་དང་སུ་ཞིག་ཡིན་ན་ཡང་འོ་ང་ཏང་སྔ་ཏོག་འོ་ཟུག་ཞིག་བཏང་སྟེ་དཔེར་ན་ངེད་ཅག་ག་ལས་ཁུངས་ཤིག་ཡིན་ན་ཕྱག་ལས་མཛད་ལ་སྐྱོད་མཁན་ཡིན་ན། འོ་ད་སྔ་ཏོག་ཅབ་ལངས་ཏེ་ན་བསམ་བློ་འོ་ཟུག་ཞིག་བཏང་སྟེ་ཡོད་ན་ཨེ་ནི་ཨལ་ཏ་ལས་ཁུངས་སི་ནང་སླེབས་པ་པོ་ཅིག་མི་ནང་མཉམ་པོ་འོ་དེ་རིང་ད་ངས་ཁོང་ཚང་མ་ན་ང་རང་ཡ་ཏོ་མཛའ་བོ་ལས་བྱེད་འདི་ན་སུ་ཞིག་ཡོད་ན་ཡང་ཁོང་ན་མཉམ་པོ་ང་འོ་ཁ་ངན་ཚིག་ངན་གདོང་གི་རྣམ་འགྱུར་བཙོག་པོ་མ་སྟན་ན་ཁ་ངན་ཚིག་ངན་མ་གོ་ལ་སེམས་ནང་ལ་བསམ་ངན་ཕྲག་དོག་མ་བཅངས་ས་འོ་དེ་ནི་བདེ་མོ་མཉམ་པོ་ཕུད་ཡིན་བསམ་སྟེ་ཨལ་ཏ་ཨ་ཀ་ན་འོ་ཟུག་བཅོ་ཨན་པོ་ཅིག་འོ་ཁོང་ཚང་མས་སང་འོ་ཁོ་དེ་རིང་མ་ན་ཅི་ནོག་ཁོ་མ་རྒྱལ་ལེགས་སོང་དོ་ཧ་ལ། ཁོ་མ་ན་དེ་རིང་སྤེ་ར་ཟེར་བཟོ་འདུག་བཟོ་ཚང་མ་བདེ་མོ་འདུག། གདོང་རྣམ་འགྱུར་ཚང་མ་བདེ་མོ་སྟན་ཉན་འདུག། ཨ་ནི་ཁོ་རང་བསམ་ཚད་པོ་བསམ་བློ་རང་བཞིན་པོ་དྲང་པོ་ཁུར་ཏེ་བསམ་བློའི་ནང་ཡོད་མཁན་ཚང་མ་ང་ཏང་ཕིངས་ཏེ་འོ་སྟན་འདུག་ཧ་ལ་བསམ་མཁན་པོ་ཅིག་ཨ་མི་ཚང་མ་ང་ཏང་ཐད་དན་པོ་ཅིག་ང་ཏང་རང་བཞིན་གྱི་སེམས་ལ་དགའ་བ་ནང་བདེ་བ་ཡོང་བ་མ་ཟད་གཞན་མི་ཙམ་ཚང་མ་ཁྱེར་ཏེ་ན་ང་ཏང་ཕྱོགས་ལ་འོ་དེ་ནས་ག་ཁྱེར་ཏེ་ན་ཐད་མཁན་ཅིག་ཡོང་བ་ནོག་ཧ་ལེ་ད། དཔེར་ན་ང་ཏང་འོ་དེ་ལ་ཅི་ནོག་ཟེར་ན་ང་ཏང་བྱམས་སྙིང་རྗེ་སྒོམ་སྟེ་ཟེར་པོ་ཅིག་བྱམས་སྙིང་རྗེ་ཉི་མ་རེ་རེ་ནང་རེ་རེ་ནང་སྒོམ་ཡིན་ཅིག་ཨེ་ནི་གཞན་ལ་བརྩེ་བས་སྐྱང་ཨན་པོ་ཅིག་ཨེ་ནི་གཞན་ང་ཏང་དགའ་བ་དང་ཐད་པོ་ཡོང་ང་ནོག་ལ། དཔེར་ན་ང་ཏང་ག་ཁྱེར་ཏེ་ན་སྙིང་རྗེ་ནང་བྱམས་པ་འོན་ཁྱེར་ཏེ་ན་ང་ཏང་ཨེ་ནི་ང་ཏང་ག་ཁྱེར་ཏེ་ན་མེ་ཏོག་པདྨ་ནང་བཞིན་ཡིན་ཞུ་བ་ནོག་ལེ། མེ་ཏོག་པདྨ་ནང་བཞིན་ག་ཟུག་ཡིན་ནོག་ཞུ་བ་པོ་ཅིག་མེ་ཏོག་པདྨ་ཁྱེར་ཏེ་ན་མི་སུ་དང་སུ་ཞིག་གི་མདུན་ལ་སླེབས་ཏེ་ཁོའི་མིག་གི་ནང་མི་གི་མདུན་ལ་མཐོང་ཨན་པོ་ཅིག་ཨོ་པདྨ་ན་བདེ་མོ་འདུག་ཧ་ལ། ང་ཐད་དེ་ན་ཨི་ཙམ་བདེ་མོ་འདུག་ཧ་ལ་བསམ་སྟེ་ཨེ་ནི་ཁོ་ཨ་མེ་ཏོག་པདྨ་མི་ཚང་མ་ཐད་མཁན་ཅིག་མ་གཏོགས་མེ་ཏོག་པདྨ་མི་ཚང་མ་མ་ཐད་མཁན་ཅིག་དང་མ་དགའ་མཁན་ཅིག་སུའང་ཡོང་ང་མེད་ཀྱག། སོང་པ་སང་ན་མེ་ཏོག་པདྨ་ཁོ་རང་ང་ད་སེམས་མེད་ཀྱག་ད། ཁོ་སེམས་ཡོད་ནང་འདྲ་མེད་ནང་འདྲ་ཁོ་མདུན་ལ་སླེབས་ཨན་པོ་ཅིག་ཁོའི་མིག་གི་མདུན་ལ་མཐོང་ཨན་པོ་ཅིག་ཁོ་ཚང་མ་ཐད་མཁན་ཅིག་གྱུར་རེད་ཀྱག། དེ་བོ་མེ་ཏོག་པདྨ་ཅི་གཞན་ལ་བྱམས་པ་དང་བརྩེ་བ་དང་སྙིང་རྗེ་སྒོམས་ཏེ་ཨེ་ནི་ཡོངས་ཏེ་ནོག་ཟེར་ན་མ་ནོག། མེ་ཏོག་པདྨ་ཁོ་རང་ཨིན་ན་ཟུག་གི་ཁོ་སྐྱེ་ས་ད་འདམ་མེ་ཏོག་ཀ་ལག་ནང་མེ་བིངས་ཏེ་ཡོངས་ཀྱག། ཨིན་ན་ཀྱང་ཀ་ལག་དང་དེ་ཚང་མ་ཅང་མ་དགོས་ས་རང་བཞིན་པོ་ཁོ་རང་ཁྱེར་ཏེ་ན་ག་ཁོའི་ ག་ང་ཏང་ཀ་ལར་ཡང་མེད་ན་ཁོའི་ཚོན་མདོག་པོ་བདེ་མོ། ཁོའི་མེན་ཏོག་གི་བཟོ་ལྟ་བདེ་མོ། ཨེ་ནི་ཁོའི་མདངས་དང་འོད་པོ་ཁྱེར་ཏེ་ནང་བདེ་མོ་ཡོད་པ་སང་ན་མི་ཚང་མ་རང་བཞིན་གྱིས་ཁོ་རང་ཐད་ཆེད་ཀྱག། དེ་ན་ནང་ཙོགས་ལ་ང་ཏང་སང་གཞན་ལ་བྱམས་པ་དང་བརྩེ་བ་དང་སྙིང་རྗེ་ནང་བསམ་བློ་བཟང་པོའི་ཕྱོགས་ན་བསམ་བློ་ངན་པ་མ་ཆགས་མ་ཁུར་ར་བསམ་བློ་ཡང་རྒྱལ་ལ་ཁུར། ཁ་ན་སྤེ་ར་ཡང་བདེ་མོ་ཟེར། གདོང་རྣམ་འགྱུར་རང་རྒྱལ་ལ་སྟན་ནན་པོ་ཅིག་མེ་ཏོག་པདྨ་ག་ཁོ་རང་གི་ཚོན་རྒྱལ་ལ་ཡོད་མཁན་ནང་བཞིན་ང་ཏང་གདོང་རྣམ་འགྱུར་བོ་བདེ་མེད། མེ་ཏོག་པདྨ་དྲི་མ་ནང་དེ་ཚང་མ་རྒྱལ་ལ་ཡོད་མཁན་ནང་བཞིན་ང་ཏང་ཡང་སྤེ་ར་ཟེར་བཟོ་ནང་འདུག་བཟོ་ཚང་མ་བདེ་མེད། ཨེ་ནི་མེ་ཏོག་པདྨ་ག་ཁྱེར་ཏེ་ནང་ཁོ་མདུན་ལ་སླེབས་པ་པོ་གཞན་ཚང་མ་ཐད་པོ་ཡོད་མཁན་ནང་ཙོགས་ལ་ང་ཏང་མདུན་ལ་སླེབས་པ་པོ་ཅིག་ཨེ་ནི་ང་ཏང་ཡ་དོ་ཡ་ཡོན་ལ་ཐོ་ཡོད་མཁན་ནི་མི་ཚང་མའམ་ཡང་མེད་ན་ང་ཏང་མདུན་ལ་ཡོད་མཁན་ང་ཏང་མདུན་ལ་མཐོང་མཁན་ནི་ཡང་མི་ཚང་མ་ལ་ཐ་ན་བཟུང་སྟེ་དུད་འགྲོ་ན་བཟུང་སྟེ་ཨོ་བ་ཨི་མི་མ་བཟང་པོ་ཞིག་ཨི་མི་མ་ལ་རྒྱལ་ལ་ཞིག་ཨོ་རང་བཞིན་འཇམ་པོ་སྤེ་ར་བདེ་མོ་གདོང་རྣམ་འགྱུར་བདེ་མོ། ཨོ་ང་ཁོ་ཐད་ད་རག་ཁོ་མ་མི་རྒྱལ་ལ་འདུག་མི་བཟང་པོ་འདུག་མི་རྣམ་འགྱུར་རྒྱལ་ལ་འདུག་སྤེ་ར་ཟེར་བཟོ་ཐང་མ་བདེ་མོ་འདུག་བསམ་བློ་ཁུར་ཕྱོགས་རྒྱལ་ལ་འདུག་བསམ་སྟེ་མི་ཚང་མ་ང་ཏང་ཐད་དན་པོ་ཅིག་ཨེ་ནི་ང་ཏང་རང་བཞིན་གྱིས་ཁོ་རང་སྐྱིད་པོ་ཞིག་ཡོང་ཅེས་པོ་ཁྱེར་ཏེ་ན་དངོས་པོའི་ཆོས་ཉིད་ཡིན་ནོག་ལེ། དེ་ང་ཏང་ཟེར་དགོས་ཤ་མེད་ཀྱག་མི་ཙམ་ཞིག་ང་ཏང་ཨིན་བ་ཐད་པོར་དགའ་མཁན་མང་ང་ཡོད་ན་དེ་ཙམ་ཞིག་ང་ཏང་སེམས་ལ་དགའ་བ་ཡོང་ང་ནོག་ང་ཏང་དགའ་བ་ཁྱེར་ཏེ་ན་ང་ཏང་བདེ་བ་ཡིན་ནོག་སོང་པ་སང་ན་ང་ཏང་བདེ་བ་དགོས་མཁན་ཅིག་ཡིན་ནོག་མ་གཏོགས་བདེ་བ་མི་དགོས་མཁན་ཅིག་མི་ཡིན་མི་ནོག་པ། ང་ཏང་དག་ས་ཚང་མ་སྔ་ཏོག་ལངས་ཏེ་ཕི་ཏོག་ལས་ཅི་བཅོ་ན་ཅི་ཕིའ་བཅོས་ཏེ་ནོག་རང་བདེ་བ་ཡོང་ཅེས་སི་དོན་དག་བཅོ་རུ་བ། རང་སྡུག་བསྔལ་ཡོང་ཅེས་སི་དོན་དག་ལས་བཅོ་མཁན་ཅིག་མ་ན་མི་རུ་བ་ལེ། ཡིན་ནའང་སྡུག་བསྔལ་བོ་རང་བཞིན་ཁོ་རང་ཡོང་ཆ་རུ་བ། དེ་ག་ཟུག་ཡོང་བ་ཀྱག་ཟེར་ན་དེ་སྡུག་བསྔལ་ཡོང་ཅེས་སི་ལས་པོ་ང་ཏང་བཅོ་ཀྱག་ང་ཏང་རང་ན་རང་བཅོ་ཀྱག་ག་ཟུག་གི་བཅོ་ཀྱག་ཁ་ན་སྤེ་ར་བཙོག་པོ་ཟེར་ཏེ། གཞན་ལ་གདོང་གི་རྣམ་འགྱུར་བཙོག་པོ་སྟན་ཏེ། དེ་སྤེ་ར་བཙོག་པོ་ནང་གདོང་གི་རྣམ་འགྱུར་བཙོག་པོ་ག་ན་བིངས་ཏེ་ཡོང་བ་ཀྱག་ཟེར་ན་ནང་འོ་སི་བསམ་བློ་བོ་ངན་པ་དང་ཇུས་ངན་དང་བཙོག་པོ་སོང་པ་སང་ན་ཨེ་ནི་ཁ་ན་སྤེ་ར་བཙོག་པོ་བིང་ཅེས་གདོང་གི་རྣམ་འགྱུར་བཙོག་པོ་སྟན་ཅེས་པོ་འོ་དེ་ནོག་དཔེར་ན་ག་མི་ང་ཏང་ཧྲོ་ཡོང་མཁན་ཅིག་གི་ཧྲོ་སྟན་ཅེས་པོ་ཅི་ནོག་ཁོའི་སེམས་སི་ནང་བ་ཁོང་ཁྲོ་དང་ཞེ་སྡང་པོ་འབར་བ་སང་ན་ཨེ་ནི་གདོང་གི་རྣམ་འགྱུར་པོ་ཁོ་རང་བཙོག་པོ་སྟན་འདུག་ག་ལེ། ག་མི་ཞིག་གིས་ང་ཏང་དང་དེ་རིང་དུས་ཚོད་ལ་ཨོ་ད་དེ་ནས་གདོང་ང་དཀར་པོ་སེར་པོ་སྔོན་པོ་དམར་པོ་བཅུག་ཅེས་མང་པོ་འདུག་ག་ལེ། ཉེ་རང་ཙམ་ཞིག་བཅུག་སྟེ་ཡོད་ན་ཡང་གདོང་ང་སེར་པོ་དཀར་པོ་སྔོན་པོ་ཚོན་མི་འདྲ་ཅེས་བཅུག་སྟེ་ཡོད་ན་གལ་ཏེ་ཉེ་རང་གདོང་ང་རྣམ་འགྱུར་པོ་ཧྲོ་ཁོང་ཁྲོ་ཞིག་ནང་མཉམ་པོ་སྟན་ཡོད་ན་ཉེ་རང་སུའང་བདེ་མོ་མཐོང་ང་མ་ནོག་ཉེ་རང་ཚོན་བརྒྱ་ཕྲག་མང་པོ་བཅུག་སྟེ་ཡོད་ན་ཚོན་མི་འདྲ་ཅེས་གོང་ཅན་བཏང་སྟེ་བཅུག་སྟེ་ཡོད་ན་ཉེ་རང་ཧྲོ་ང་སྟན་པོ་ཅིག་ང་ཏང་མི་ད་ཨ་ཟེ་ག་བོར་ཐ་ན་བཟུང་སྟེ་ཉེ་རང་མདུན་ལ་ང་ཏང་མདུན་ལ་ཡོད་མཁན་ནི་ཁྱི་ངོ་ནང་བི་ལ་ངོ་ནང་ཤོར་ཏེ་ཆ་རུ་བ་ལེ། མི་ད་ཨ་ཟེ་ག་ཤོར་ན་ཤོར། སོང་པ་སང་ན་འོ་ད་འདི་ཟུག་དེ་ནི་ང་ཏང་མི་ཚང་མ་ཤོར་ཏེ་ཆ་ཆ་ཞིག་ང་ཏང་རང་ན་རང་ཅི་བས་བཅོས། ད་དེའུ་བཅོ་ན་གལ་ཏེ་ང་ཏང་ཕན་ཐོགས་ཤིག་ཡོད་ན་ད་འགྲོགས་པ་ཕན་ཐོགས་མེད་པར་མ་ཟད་དེ་ག་ན་ང་ཏང་སྡུག་བསྔལ་དང་སེམས་ལ་མ་སྐྱིད་པོ་ཡོང་འདུག་བ། ང་ཏང་གཞན་ལ་ཧྲོ་ཁོང་ཁྲོ་སྟན་ཏེ་སྟིང་མ་ན་ང་ཏང་སེམས་ནང་ལ་འོ་ད་ང་འགྲིག་མ་སེམས་ལ་སྐྱིད་པོ་རག་ང་ཁོ་ཧྲོ་ཁོང་ཁྲོ་སྟན་པིན་པ་ད་ང་རང་རང་མ་སྐྱིད་པོ་རག་བསམ་མཁན་ཅིག་མེད་ཀྱག་ག་ལེ། འོ་གཞན་ལ་གདོང་གི་རྣམ་འགྱུར་དང་སྤེ་ར་ཚང་མ་བདེ་མོ་བཅོས་ཏེ་མི་ཚང་མ་ཐད་དན་པོ་ཅིག་འོ་ད་ང་སྐྱིད་པོ་རག་ཟེར་མཁན་འདུག་ག་ལེ། ང་ད་ཅི་སྔ་ཏོག་ན་དག་ས་ཚུགས་པ་མི་ཚང་མ་ཧྲོ་ཁོང་ཁྲོ་སྟན་པིན་པ། འོ་ད་ང་དེ་རིང་མ་སྐྱིད་པོ་རག་གཉིད་རྒྱལ་ལ་ཡོང་ཁར་ཇི་ཚང་མ་མ་འགྲོ་ཅན་ནང་ཞིམ་པོ་ཚོར་ཟེར་མཁན་ཅིག་འདུག་ག་རྩ་བ་ཉིད་ན་མི་འདུག་ག་ལེ། འོ་ད་ང་ཏང་བཅོ་མ་ཤེས་ས་བར་བར་ལ་དགོས་ཤེས་པོ་སྐྱིད་པོ་དང་བདེ་བ་དགོས། ཡིན་ན་ལས་པོ་འོ་སྡུག་བསྔལ་དང་མ་སྐྱིད་པ་ཡོང་ཅེས་སི་ལས་བཅོ་རུ་ག་ལེ། དེ་བས་དོན་དག་ང་ཏང་སྤྱོད་འཇུག་གི་ནང་གསུངས་ཏེ་ཡོད་ད་ལེ། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། གསུངས་སེ་འདུག་ག་ལེ། འོ་ད་དེ་ན་ལམ་པའི་ཀ་ན་ང་ཏང་འགྲུལ་ཡིན་སོང་པ་སང་ན་ད་དེ་ཚང་མ་མི་ཡོང་ཅེས་ལ་བདེ་སྐྱིད་བདེན་པའི་ཞིག་དགོས་ཟིན་བསམ་ན་སྔ་ཏོག་ཡང་མང་པོ་ཅང་ང་བསམ་བློ་མ་བཏང་ན་སྔ་ཏོག་ཅབ་ལངས་ཏེ་ན་ཡང་མེད་ན་སྔ་ཏོག་ལངས་ཏེ་སྟིང་ན་ཙམ་ཞིག་ད་མདོར་བསྡུ་ན་ཉི་མ་གཅིག་ཡིན་ན། འོ་ད་དེ་རིང་ནམ་སང་ང་ཏང་དེ་རིང་ཉི་མ་ད་ང་མི་ཚེ་ནང་ང་མི་ཉི་མ་རྒྱལ་ཤོས་པོ་ཡིན། ང་ཆོས་དགེ་བ་ཞིག་བསགས་ན་ཉི་མ་རྒྱལ་ཤོས་པོ་ཡིན། ང་ཕ་མིང་སྤུན་ཟླ་མིང་སྲིང་ནང་མཉམ་པོ་འབྲེལ་བ་བོར་ན་ཡང་འབྲེལ་ཉི་མ་རྒྱལ་ཤོས་པོ་ཡིན། ཅི་པ་ད་ཐོ་རས་སྔ་ཏོག་ཚུགས་པ་ང་ཏང་འཇིག་རྟེན་འདི་ན་སུ་ཆད་སུ་འདུག་ཅང་ཟེར་ཤེས་ཤ་མེད་ཀྱག་ལེ། ག་ཕ་མ་སྤུན་ཟླ་འབྲལ་མཁན་ཅིག་ཡིན་ན་མདང་ཚང་མ་བདེ་མོ་བཅོས་ཏེ་ཡམ་དོན་ལ་ང་ཏང་ཁ་པར་དང་ཕོན་དང་ཡིན་ན་ཐོ་རས་སྔ་ཏོག་ཚུགས་པ་ཅིག་ཅིག་ཅིག་གྲོངས་ཏོག་ལོ་ཅིག་ཤིག་ཅིག་ཤི་ཏོག་ལོ་ཟེར་ཅིག་གནས་ཚུལ་མི་འདྲ་མི་འདྲ་ང་ཏང་ཞག་མ་རེ་རེ་ནང་རེ་རེ་ནང་གོན་ཅིག་ཡོང་ང་ནོག་ལེ། སོང་པ་སང་ན་འོ་ད་དེ་རིང་བོ་ཨེ་ནི་ང་ཏང་ག་ཞག་དང་ལངས་ཏེ་སྟིང་ན་དེ་རིང་ཉི་མ་ཁྱེར་ཏེ་ན་ང་བཟང་པོ་ཞིག་ཡིན་ན་ཕུད་དིན་རྒྱལ་ལ་ཞིག་ཡིན་ན་ཕུད་དིན། འོ་དོན་དག་ཅན་ཅིག་ཡིན་ན་ཕུད་ཡིན་བསམ་སྟེ་ང་ཏང་བསམ་བློ་ཐུགས་བསམ་ཙ་པིག་སལ་ན་ཨེ་ནི་ད་དེ་ཀ་ན་ཨེ་ནི་ང་ཏང་ག་སློབ་སྦྱོང་ཅོ་མཁན་ཅིག་ཡིན་ན་སློབ་སྦྱོང་རྒྱལ་ལ་ཡོང་ཅེས། ཁ་འདོན་དགེ་སྦྱོར་ཅོ་མཁན་ཅིག་ཁ་འདོན་ཆོས་ལ་ཐོས་པ་དང་བསམ་པ་དང་སྒོམ་པ་ཅོ་མཁན་ཅིག་དེ་ཐོས་པ་དང་བསམ་པ་སྒོམ་པ་ཚང་མ་བདེ་མོ་ཡོང་ཅེས་ལ་དེ་ཀ་ན་ཕན་ཐོགས་ས་མ་ཟད། རང་སྐྱིད་པོ་ཡོང་ཅེས་པོ་ཡང་དེ་ཀ་ན་ཡོང་ང་ནོག་ལེ། ང་ཏང་ཚང་མ་སྐྱིད་པོ་དགོས་མཁན་མ་གཏོགས་སྐྱིད་པོ་མ་དགོས་མཁན་སུ་ཞིག་ཡང་མེད་ཀྱག་ལེ། ང་ཏང་ཚང་མ་སྡུག་པོ་མི་དགོས་མཁན་ཡིན་ནོག་མ་གཏོགས་སྡུག་པོ་ང་ཡོང་ན་བསམ་མཁན་ཅིག་སྒུག་སྟེ་འདུག་མཁན་ཅིག་སུའང་མེད་ཀྱག་ལེ། སོང་པ་སང་ན་ད་དགོས་ཤེས་སི་སྐྱིད་པོ་བོ་ག་ན་ཡོང་ང་ནོག་ཟེར་ན་བསམ་གཙོ་ཕི་ལོག་གི་ཅ་ལག་ལ་དངོས་པོ་ལ་བརྟེན་ད་བརྟེན་ནས་འགྲོ་ད་གཙོ་འོ་དེ་ནི་ནང་སེམས་ལ་བརྟེན་ཏེ་ཡོང་བ་པ་སང་ན་ནང་སེམས་སི་བསམ་བློ་བཏང་སྟངས་པོ་ཙམ་ཞིག་ང་ཏང་བདེ་མོ་བཅོས་ཏེ་བཏང་ཤེས་སི་བདེ་མོ་བཅོས་ཏེ་བཏང་ཉན་ནི་དེ་ཀ་ན་ཨེ་ནི་ང་ཏང་སྐྱིད་པོ་ཡོང་ཅེས་ནང་ཨེ་ནི་མི་དགོས་ཤེས་སི་སྡུག་བསྔལ་པོ་སེལ་ཉན་ཅེས་པོ་འོ་དེ་ཀ་ན་སེལ་ཉན་ནི་ཀྱག། སོང་པ་སང་ན་འོ་ད་ངས་དེ་རིང་དོན་དག་གཙོ་བོ་ཞུ་ཅེས་པོ་ཅི་ཡིན་ཟེར་ན་འོ་ད་ང་ཏང་ཚང་མས་འོ་ད་དེ་རིང་ཉི་མ་ང་འོ་འཚམ་ཤོས་རྒྱལ་ཤོས་བཟང་ཤོས་པོ་ཡིན་བསམ་སྟེ་དེ་རིང་ངས་དོན་དག་ཅན་ཅིག་བཅོ་ཡིན། དེ་རིང་ངས་ངན་པའི་ལས་ཤིག་མི་བཅོ། འོ་གཞན་ལ་ང་སུ་དང་སུ་ཞིག་ལའང་རང་ཕ་མ་རང་གི་སྤུན་ཟླ་རང་གི་མིང་སྲིང་རང་གི་གཉེན་དྲུང་པོ་ཁྱིམ་མཚེས་ཉང་ན་ཚང་མ་ན་མཉམ་པོ་ང་འབྲེལ་བ་བཟང་པོ་ཞིག་དང་ཁོང་ན་མཉམ་པོ་ག་ཁེ་ཏེ་ན་ག་ཡིད་ཆེས་དང་བརྩེ་བའི་སྒོ་ན་འོ་ཁོང་ན་མཉམ་པོ་ང་བདེ་མོ་བཅོས་ཏེ་ང་དེ་རིང་ཡིན་མི་ཉི་མ་པོ་ཕུད་ཡིན་བསམ་སྟེ་ཨེ་ནི་ང་ཏང་སེམས་ནང་ལ་ཡོད་ན། འོ་ད་དེ་ནི་དེ་རིང་ཉི་མ་མ་བདེ་མོ་དོ་ད་ནོག། དེ་རིང་ཉི་མ་བདེ་མོ་དོ་ད་ནོག་པོ་ཅིག་ཐོ་རས་ཡང་དེ་ན་ནང་ཙོགས་ལ་བསམ་བློ་བཏང་ཤེས་སམ་པོ་ཅིག་ཡང་ཐོ་རས་སི་ཉི་མ་ཡང་བདེ་མོ་དོ། ནང་ལ་སླེབས་པ་པོ་ཅིག་ནང་ལ་ཡང་དེ་ན་ནང་ཙོགས་ནང་ལ་སྔ་ཐོག་ཅབ་ཤར་རན་པོ་ཅིག་ཡང་དེ་ན་ནང་ཙོགས་ལ་བསམ་བློ་བཏང་ཆ་ན་པོ་ཅིག་དོན་དག་ག་འོ་གཟའ་ཉི་མ་ཡང་དེ་ན་ནང་བདེ་མོ་བཅོས་ཏེ་ཕུད་ཉན། གཟའ་ཟླ་བ་ཡང་བདེ་མོ་བཅོས་ཏེ་ཕུད་ཉན་བསམ་བློ་འོ་ཟུག་ཞིག་བཏང་སྟེ། གཟའ་མིག་དམར་ཡང་བདེ་མོ་བཅོས་ཏེ་ཕུད་ཉན། གཟའ་ལྷག་པ་ཡང་བདེ་མོ་བཅོས་ཏེ་ཕུད་ཉན། འོ་གཟའ་ཕུར་བུ་ཡང་བདེ་མོ་བཅོས་ཏེ་ཕུད་ཉན། གཟའ་པ་སངས་གཟའ་སྤེན་པ་ཡང་བདེ་མོ་བཅོས་ཏེ་ཕུད་ཉན་པོ་ཅིག་ཅི་སོང་། བདུན་ཕྲག་འདིའི་ཁེ་ཏེ་ན་མི་ཚེ་དོན་དང་ལྡན་པ་ཞིག་དང་མི་ཚེ་སྙིང་པོ་ཅན་ཅིག་དང་མི་ཚེ་བདེ་མོ་ཞིག་མཉམ་པོ་རང་ང་སྡུག་བསྔལ་མང་སྟེ་མེད་མཁན་ཅིག་འོ་བདེ་སྐྱིད་ཕུན་སུམ་ཚོགས་པ་ན་མཉམ་པོ་ཕུད་ཉན་ཅེས་ཤིག་བསམ་བློ་བཏང་ཕྱོགས་ལ་བརྟེན་ཏེ་ཡོང་འདུག་བ་ལེ། འོ་སོང་པ་སང་ན་ད་དེ་ཀ་ན་ང་ཏང་འོ་དེ་ཚང་མ་ང་ཏང་བཅོ་ཤེས་ན། འོ་ད་བདེན་པའི་ཨེ་ནི་ག་ཁེ་ཏེ་ན་འོ་ད་མིའི་མི་ཚེ་འོ་དེ་ནི་ང་ཏང་སྐྱིད་པོ་དགའ་མོ་མཉམ་པོ་ཕུད་ཉན་ཅེས་ཤིག་ཡོང་ང་ནོག་མ་གཏོགས་གཞན་ཅ་ལག་དངོས་པོ་རྒྱུ་ནོར་ལོངས་སྤྱོད་གཅིག་པོ་ཀ་ང་ཏང་མགོ་འཐོམས་ཏེ་དེ་ན་བང་བཏང་ཡང་འདུག་ན། ཨེ་ནི་ཐོ་རས་ཞག་ཞིག་ན་ཞག་ཞིག་དེ་ཀ་ན་ང་ཏང་སྐྱིད་པོ་ཡོང་བ་དང་སྡུག་བསྔལ་ཡོང་བ་ཟེར་མཁན་ཟེར་ཤེས་ས་མི་ནུག་བ་ལེ། མི་མང་པོ་ཞིག་འོ་རྒྱུ་ནོར་ལོངས་སྤྱོད་བསགས་ཅེས་སི་གྲལ་མ་འགྲིག་ག་དེ་ན་ཚེར་ཁ་ཁོང་ཁྲོ་ཅན་ཅིག་དེ་ནས་ནང་གཟུགས་པོ་རྒུད། དེ་ནས་ནང་འོ་དེ་ནས་སྐྲ་དཀར་པོ་སོང་། དེ་ནས་ནང་མི་ཚེ་བུད། དེ་ནས་ནང་རང་ཉིད་ནད་པ་གྱུར་མཁན་མང་པོ་ཡོང་འདུག་བ་ལེ། འོ་བསམ་བློ་བཏང་ཕྱོགས་ཅང་མ་ཤེས། དེ་ན་ལས་ཁོ་རང་པེ་ནེ་ཁོ་རང་དེ་ན་ས་ཞིང་རྡོ་སྐྱ་དེ་ན་དྲག་པོ་ཡིན་ནོག་བསམ་སྟེ་དེ་ན་གཅིག་པའི་ནང་མགོ་འཐོམས་སེ་འདུག་ན། ཨེ་ནི་ང་ཏང་མི་ཚེ་དེ་ནས་ཆུད་ཟོས་ལ་ཆ་ཅེས་ཡང་ཉེན་ཁ་ཡོད་དེ་ནོག་བ། སོང་པ་སང་ན་ད་དེ་རིང་ངས་ཀ་ཞུ་ཅེས་པོ་ཅི་ཡིན་ཟེར་ན་འོ་ད་ང་ཏང་ཚང་མས་བདེན་པའི་དུས་དང་རྣམ་པ་ཀུན་ཏུ་ཐུགས་བསམ་རྒྱལ་ལ་སལ་ཏེ་སྔ་ཐོག་ན་ཉི་མ་རེ་རེ་ནང་རེ་རེ་བདེ་མོ་མཉམ་པོ་ཕུད་ཉན་ན། ཨེ་ནི་སློབ་སྦྱོང་ཅོ་མཁན་ཅིག་ཡིན་ན་སློབ་སྦྱོང་བདེ་མོ་ཡོང་མཁན། ཆོས་ཅོ་མཁན་ཅིག་ཡིན་ན་ཆོས་རྒྱལ་ལ། འཇིག་རྟེན་སྐྱོང་མཁན་ཅིག་ཡིན་ན་འཇིག་རྟེན་པོ་རྒྱལ་ལེགས་དང་ཆེ་མཐོང་མཉམ་པོ་བདེ་མོ་མཉམ་པོ། འོ་མི་ཚང་མས་དེ་ནས་ག་མི་མང་ལ་ཕན་ཐོགས་ཅན་ཅིག་ང་ཏང་དེ་ཀ་ན་འགྱུར་ཉན་ཅེས་སི་གོ་སྐབས་པོ་དེ་ཀ་ན་ཡོང་ང་ནོག་བ་ལེ། སོང་པ་སང་ན་ད་དེ་རིང་འདི་ཙམ་ཞིག་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།